ດຸຫຼາຍຂຶ້ນ ກໍພະຍາຍາມຫາລິບທີ່ມັນເຂົ້າກັບເຮົາ ຫາລິບທີ່ແບບບໍ່ໃຫ້ມັນປາກແຫ້ງປາກໂປໄປນະ. ໄປໄດ້ລິບແມັດຂອງຮາຊາຢາມາເນາະ ມາລອງເບິ່ງ ມັນເປັນແບບນ້ຳຈັ່ງຊີ້ ຂ້ອຍຫາເອົາເບີ 2 ມາ. ກິ່ນມັນ ຫອມນະ. ຊິມາລອງເບິ່ງວ່າມັນຊິຕິດແກ້ວນ້ຳບໍ່. ຜ່ານເນາະທຸກຄົນ ໄດ້ຢູ່. ອັນນີ້ກະດາດທິຊູ ກະດາດທິຊູແຫ້ງ. ຖືວ່າຜ່ານເນາະ ບໍ່ຕິດແຂ້ວ ແລ້ວກໍບໍ່ຕິດແກ້ວນ້ຳ ຕິດທົນ. ໂອ້ຍ ມັນຊິບໍ່ອອກ ເບີ 2 ສີສົ້ມອະເນາະ ທາມັນຈະເບິ່ງບໍ່ແກ່. ທີ່ສຳຄັນບຳລຸງປາກນຳເດີ ໂຕນີ້ ຮາຊາຢາ ລິບຄຸນນະພາບດີຂະໜາດນີ້ ບໍ່ຮອດຫຼັກຮ້ອຍ ຫຼັກສິບເອງເນາະ. ຈິ້ມຕະກ້າຊ້າຍມື ຫຼືວ່າຄອມເມັນໄດ້ເດີ.